ທ່ານຜູ້ຊົມທີ່ເຄົາລົບຄັບ, ຈາກສະຖານະການແຜ່ນດິນຊຸດຕົວທີ່ກຸງເທບ ປະເທດໄທ. ຖ້າເປັນປະເທດສະຫະລັດອາເມລິກາ ເຂົາຈະສຶກສາວ່າເຫດການນີ້ເກີດຂຶ້ນໄດ້ຢ່າງໄລ. ຖ້າເປັນອັງກິດຈະຣີບສົ່ງຄົນເຂົ້າໄປຊ່ວຍແກ້ໄຂບັນຫາ. ຖ້າເປັນຍີ່ປຸ່ນ ເຂົາຈະໃຫ້ຄົນ ໃຫ້ວິສະວະກອນສຶກສາໂຄງສ້າງ ແລະ ຫາວິທີຊ່ວຍເຫຼືອໃຫ້ທັນທ່ວງທີ. ສ່ວນປະເທດໄທ ໜ້າອັດສະຈັນໃຈຍິ່ງນັກ. ລົດຄັນນີ້ສາມາດຢູ່ໄດ້ຢ່າງໃດໂດຍໄມ່ລ່ວງຫຼົ່ນລົງໄປ? ເປັນພະລັງງານພິເສດ ເລື່ອງອັດສະຈັນ. ທຸກຄົນພາກັນເພັ່ງເລັງໄປທີ່ປ້າຍທະບຽນຕົວໄຫນ ແບບໄຫນນະ. ເປັນຄວາມເຊື່ອຂອງບ້ານເຮົາ. ມາແທ້ງວດນີ້.